ବାବୁରେ ତାରାମଣି, ଗୁଟେ କଥା, ଆମେ ପରେ ଇନୁ ଫିରି ଯିମୁ। ହଁ। ମାଇ ଘରକେ ଆଇଛୁ, ହଁ, ମାଇ ଘରକେ ଆଇଛୁ। ଦହି ମହି ଟିକେ ଖାଇମୁ ବୋଲିକିରି, ହଁ। ବାବୁରେ, ଆମେ ଇନୁ ଫିରି ଯିମୁ। ହଁ, ମୋର୍ ଭାଇ ଇସକେ ଜାନିଛ ତ? କିଏ? ଅଖିଲ ଯା। ହଁ। ଇନୁ ହେନ୍ତି ନାଇଁ ଫିରି। ହଁ। ସେ ଧରିକିରି ଯାସି। ହଁ, ତାହେଲେ କେନ୍ତା କରବା ଜାନିଛ ତ? ହଁ। ଆଗୋ କହିବୁ କି ଗୋ ମାଇ କହିବୁ କି? ଆଗୋ କହିବୁ କି ଗୋ ମାଇ କହିବୁ କି? ଆରେ ନ କହି ପାରିଲେ ହାରିବୁ କି? ନ କହି ପାରିଲେ ହାରିବୁ କି? କହିବୁ କି ଗୋ ମାଇ କହିବୁ କି? କହିବୁ କି ଗୋ ମାଇ କହିବୁ କି? କହିବୁ କି ଗୋ ମାଇ କହିବୁ କି? ନ କହି ପାରିଲେ ହାରିବୁ କି? କହିବୁ କି ଗୋ ମାଇ କହିବୁ କି? ବାବରେ, ଆଗୋ ତୋର ପିତା ମାତା ପୂର୍ବ ଜନମେ କି ଯଜ୍ଞ କଲେ କି କେଉଁ ସ୍ଥାନେ? ତୋର ପିତା ମାତା ପୂର୍ବ ଜନମେ କି ଯଜ୍ଞ କଲେ କି, କି ଯଜ୍ଞ କଲେ କି ଗୋ କେଉଁ ସ୍ଥାନେ? ପୁରାଣେ ପ୍ରମାଣ କହ ମୋର ଧନ, ପୁରାଣେ ପ୍ରମାଣରେ କହ ପ୍ରାଣ ଧନ। କାହାଠାରୁ ବର ପାଇଲେ କି, କାହାଠାରୁ ବର ପାଇଲେ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? କହିବୁ କି ଗୋ ମାଇ, କହିବୁ କି? ନ କହି ପାରିଲେ ଗୋ ହାରିବୁ କି? କହିବୁ କି ଗୋ ମାଇ, କହିବୁ କି? ମାଇ ଗୋ, ଆଗୋ ତୋ ପରି ସୁନ୍ଦରୀ ଗୋ ଜନ୍ମ କଲେ, ତୋ ପରି ସୁନ୍ଦରୀ ଜନ୍ମ କଲେ, ପୁରାଣରେ କିରତି ରଖିଲେ, ପୁରାଣରେ କିରତି ରଖିଲେ। ତୁମର ଭଳିଆ ସୁନ୍ଦରୀ ଟୁକେଲଟେ କେଡ଼େ ପୂର୍ବ ଜନ୍ମର ବାବରେ ପୁଣ୍ୟ ଥିଲେ ଯାଇକିରି ମିଲବା। ହେଁ, ବା ଝିଅ ରୂପରେ ଜନ୍ମ ଗ୍ରହଣ କରସନ୍। ତମେ ଯେହେତୁ ଜଗତର ଜନନୀ, ସେ ଜଗତର ଜନନୀ ଗୁଟେ କେନ୍ତା ପଥରେ ସେମାନେ ଜନ୍ମ କରିଥିଲେ? ପୂର୍ବ ଜନ୍ମରେ ସେମାନେ କାଁ ତପସ୍ୟା କରିଥିଲେ କାଁ, କେନେ ଯଜ୍ଞ କରିଥିଲେ କାଁ, କାଠାନୁ ବର ପାଇଥିଲେ କାଁ, ଇ କଥା ମତେ ବତେଇଦେବ ଧନ। ଆର୍ ତୁମର ପିତା ମାତାର ପୂର୍ବ ଜନ୍ମର କାହାଣୀ ଟିକେ ମତେ ବତେଇଦେବ। ବୁଝିପାରୁଛ? ହଁ, ହଁ। ଆଗୋ ତୋ ପରି ନବୀନା ଜନ୍ମ କଲେ, ମାନବ ଜନ୍ମରୁ ମୁକ୍ତି ହେଲେ, ମାନବ ଜନ୍ମରୁ ମୁକ୍ତି ହେଲେ। କହଇ ବିପିନରେ କହ ପ୍ରାଣ ଧନ, କହଇ ବିପିନ କହ ପ୍ରାଣ ଧନରେ, କହ ପ୍ରାଣ ଧନ। ପୁରାଣର ନାମ କହିବୁ କି, ପୁରାଣର ନାମ କହିବୁ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ବାବୁରେ, ମାଇ ଘରୁ କହ, ତମର ପିତା ମାତାଙ୍କର ପୂର୍ବ ଜନ୍ମ କାଣା ଥିଲା? କେନ୍ ଯଜ୍ଞ କରିଥିଲେ, କେନ୍ ଜପ କରିଥିଲେ, କେନ୍ ତପ କରିଥିଲେ, କାଠାନୁ ବର ପାଇଥିଲେ ଯେ ତୁମର ଭଳିଆ ଗୁଟେ ସୁନ୍ଦରୀ ନବୀନା ଗୁଟେକେ ଜନ୍ମ କଲେ ମୋର ଧନ। ଇ କଥା ଟିକେ ବୁଝେଇ ଦିଅ ମୋର ରସ। ଏ ମାନି, ତାହେଲେ କହିଦେମା ନାଇଁ କାଁ? କହେମା, କହିକରି ଦେଖ ଭଲସେ ଚଟନି ଟିକେ ଦେମା, ହେଲା? ଆଗରେ କହି ସାରମା। ବିନା, ଗିନା, ଇତାକୁ ଗଲା ଦେମା, ହେତାକୁ ଗଲା ଦେମା, ଟିକେ ଚାଟବେ। ସି, ଏ ବନି, ତାହେଲେ କହିଦେମା। ବାବୁ ଗୋ, ମୋର ସୁନା ବନମାଲି। ମୋର ରାଜା ରେ, ମୋର ସୁନା ବନମାଲି। ଭାବୁଥି ସମସ୍ତେ ଯିବେ କାହାରି ଗୋ, ଯିବ କାହାରି ବା, ଯିବ କାହାରି। କାଁ ବୋଇଲ, କାଁ ବୋଇଲ? ଆରେ ଭାବୁଥି ସମସ୍ତେ ଯିବ କାହାରି ଗୋ, ଯିବ କାହାରି ବା, ଯିବ କାହାରି। ବାବୁ ଗୋ, ମୋର ସୁନା ବନମାଲି। ଏ ରାଜା ରେ, ମୋର ସୁନା ବନମାଲି। ଭାବୁଥି ସମସ୍ତେ ଯିବ କାହାରି ଗୋ, ଯିବ କାହାରି ବା, ଯିବ କାହାରି। ଭାବୁଥି ସମସ୍ତେ ଯିବ କାହାରି। ଏ ବାବୁ ଗୋ, ମୋର ସୁନା ବନମାଲି। ରାଜା ରେ, ମୋର ସୁନା ବନମାଲି। ଏ ବାବୁ ଗୋ, ମୋର ସୁନା ବନମାଲି। ବାବୁ ଗୋ, ଆଗୋ ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ। କଲାବତୀ ଅଟେ ମୋର ମାତା ଗୋ, କଲାବତୀ ଅଟେ ମୋର ମାତା। ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ। କଲାବତୀ ଅଟେ ମୋର ମାତା ଗୋ, କଲାବତୀ ଅଟେ ମୋର ମାତା ବା, କଲାବତୀ ଅଟେ ମୋର ମାତା। ଆରେ ବିବାହ ହୋଇ ଦେଖ 12 ବର୍ଷ ଗଲା। ଆରେ ବିବାହ ହୋଇ ଦେଖ ବା 12 ବର୍ଷ ଗଲା। ଆରେ ପୁତ୍ର କି ଦୁହିତା ନ ହେଲା ବୋଲି ଗୋ। ପୁତ୍ର କି ଦୁହିତା ନ ହେଲା ବୋଲି ବା। ବାବୁ ଗୋ, ମୋର ସୁନା ବନମାଲି। ରାଜା ରେ, ମୋର ସୁନା ବନମାଲି। ବାବୁ ଗୋ, ମୋର ସୁନା ବନମାଲି। ଏ ବନମି, ପୂର୍ବ ଜନ୍ମେ ସୁଚନ୍ଦ୍ର ପିତା, କଲାବତୀ ଅଟେ ମୋର ମାତା। ହଏ। ଇମାନେ ବିବାହ ହେଇକରି 12 ବର୍ଷ ବିତିଗଲା ମଧ୍ୟ ପୁତ୍ର କି ଦୁହିତା, ପୁଅ ବା କି ଝିଅ ନାଇଁ ହେଲେ। ହଏ। ଏ ବନି, ହଁ। ଯେତେବେଲେ ପୁତ୍ର କି ଝିଅ ନାଇଁ ହେଲେ, କାଁ ହେଲା? ସେନେ କାଁ ହେଲା ଜାନିଛ ବାବୁ? କେନ୍ ତପସ୍ୟା କରିଥିଲେ ତମର ବାପା ମା, କିଏ ବର ଦେଇଥିଲେ ବୋଲିଥିଲେ? ହଏ। ଆର୍ ତମର ବାପା ମା କିଏ ବୋଲିଥିଲେ? ଆରେ ଶୁଣୁଥ ଗୋ ବାବୁ। ଶୁଣୁଛେ ଗୋ ମାଇ। ଗୌତମୀ ନଦୀର କୂଳରେ ଗୋ। ଏ ନୈମିଷା ଅରଣ୍ୟ ମଧ୍ୟରେ ବା, ନୈମିଷା ଅରଣ୍ୟ ମଧ୍ୟରେ ଗୋ, ନୈମିଷା ଅରଣ୍ୟ ମଧ୍ୟରେ। ଏ ଗୌତମୀ ନଦୀର କୂଳରେ ଗୋ, ଏ ନୈମିଷା ଅରଣ୍ୟ ମଧ୍ୟରେ ଗୋ, ନୈମିଷା ଅରଣ୍ୟ ମଧ୍ୟରେ ବା, ନୈମିଷା ଅରଣ୍ୟ ମଧ୍ୟରେ। ଆରେ 12 ବର୍ଷ ଯାକ ତପ ଆଚରିଲେ, ଆରେ 12 ବର୍ଷ ଯାକ ବା ତପ ଆଚରିଲେ। ଯେତେବେଲେ 12 ବର୍ଷ ତକ ସେନେ ଗୌତମୀ ନଦୀର କୂଳରେ ନୈମିଷ ଅରଣ୍ୟର ମଧ୍ୟରେ 12 ବର୍ଷ ଯେତେବେଲେ ତପ ଆଚରଣ କଲେ, ସେନୁ କାଁ ହେଲା ଜାନିଛ? କାଁ ହେଲା? ଆରେ ବ୍ରହ୍ମା ଶିବ ବର ଦେଲେ ବିଚାରି ଗୋ। ବ୍ରହ୍ମା ଶିବ ବର ଦେଲେ ବିଚାରି ବା। ବାବୁ ଗୋ, ମୋର ସୁନା ବନମାଲି। ରାଜା ରେ, ମୋର ସୁନା ବନମାଲି। ଏ ଭାବୁଥି ସମସ୍ତେ ଯିବା କାହାରି ଗୋ, ଯିବା କାହାରି ବା, ଯିବା କାହାରି। ଏ ଭାବୁଥି ସମସ୍ତେ ଯିବା କାହାରି। ଏ ବାବୁ ଗୋ, ମୋର ସୁନା ବନମାଲି। ରାଜା ରେ, ମୋର ସୁନା ବନମାଲି। ଏ ବାବୁ ଗୋ, ମୋର ସୁନା ବନମାଲି। ଜାନିଛ? କାଁ ବୋଲିକିରି ବର ଦେଲେ? ଦ୍ୱାପରେ ତୁମେ ହେବ ଜନ୍ମ ଗୋ। ଏ ବୃଷଭାନୁ କୀର୍ତ୍ତିଦା ନାମ ଗୋ, ବୃଷଭାନୁ କୀର୍ତ୍ତିଦା ନାମ ବା, ବୃଷଭାନୁ କୀର୍ତ୍ତିଦା ନାମ। ଦ୍ୱାପରେ ତୁମେ ହେବ ଜନ୍ମ ଗୋ। ଏ ବୃଷଭାନୁ କୀର୍ତ୍ତିଦା ନାମ ଗୋ, ବୃଷଭାନୁ କୀର୍ତ୍ତିଦା ନାମ ଗୋ, ବୃଷଭାନୁ କୀର୍ତ୍ତିଦା ନାମ। ଆରେ ତୁମ୍ଭ ଠାରୁ ଜାଣ ରାଧା ଜନ୍ମ ହେବ। ଆରେ ତୁମ୍ଭ ଠାରୁ ଜାଣ ବା ରାଧା ଜନ୍ମ ହେବ। କାଁ ବୋଲି ଜାନିଛ? ଆରେ ତୁମ୍ଭ ଠାରୁ ଜାଣ ରାଧା ଜନ୍ମ ହେବ। ହଁ, ହଁ। ଆରେ ବିପିନ ବୋଲେ ତେଣୁ ଜନ୍ମ ହେଲି। ଏ ବିପିନ ବୋଲେ ତେଣୁ ଜନ୍ମ ହେଲି ଗୋ। ଏ ବାବୁ ଗୋ, ମୋ ସୁନା ବନମାଳୀ। ଏ ରାଜା ରେ, ମୋ ସୁନା ବନମାଳୀ। ଏ ବାବୁ ଗୋ, ମୋ ସୁନା ବନମାଳୀ। ଏ ଭାବୁଥିସ ମତେ ଯିବା କାହାରି ଗୋ, ଯିବା କାହାରି ବା, ଯିବା କାହାରି। ଏ ଭାବୁଥିସ ମତେ ଯିବା କାହାରି ଗୋ, ଯିବା କାହାରି ବା, ଯିବା କାହାରି। ଏ ବାବୁ ଗୋ, ମୋ ସୁନା ବନମାଳୀ। ରାଜା ରେ, ମୋ ସୁନା ବନମାଳୀ। ଏ ବାବୁ ଗୋ, ମୋର ସୁନା ବନମାଳୀ।